ຈຶ່ງສົ່ງມາໂກ ຣູບິໂອ ແລະກະທີມງານໄປເຈລະຈາຢູ່ນິວຊີແລນ ຢູ່ສະວິດເຊີແລນນັ້ນແຫຼະ ຈຶ່ງໄດ້ອອກມາມະຕິຕົກລົງກັນໄດ້ ເຊເລັນສກີຍອມເຊັນ ແລ້ວໄປຕໍ່ລອງກັບຣັດເຊຍ. ຣັດເຊຍຈະເອົາຫຼືບໍ່ເອົາ? ປາກົດວ່າຢາກເອົາ ບໍ່ຢາກເອົາ ແຕ່ວ່າໃນເມື່ອວ່າລະເບີດມັນລົງໃສ່ຫົວທຸກມື້ ໃນໄລຍະທີ່ວ່າຕົກຄວາມທັງໝົດທີ່ມັນລົງໃສ່ບ່າໃສ່ຫົວບັກປູຕິນໃນຕອນນີ້ນະ ຄັນຊິບໍ່ເອົາ ຄັນຊິບໍ່ຍອມ ໂດນັລ ທຣຳບີບເຂົ້າໄປ ໂລກບີບເຂົ້າໄປ. ເຊເລັນສກີສົ່ງຟລາມິງໂກ ສົ່ງຈະຫຼວດ ສົ່ງປືນໃຫຍ່ ຖະຫຼົ່ມໄຄຣເມຍ ຖະຫຼົ່ມຖານທັບ ຖະຫຼົ່ມນ້ຳມັນ ສຽງປືນນອງສະໜັ່ນຢູ່ໃນກຸງມອສກູ ບໍ່ໄດ້ຫຼັບບໍ່ໄດ້ນອນ ໄຟໄໝ້ທຸກບ່ອນທຸກທີ່ ສະໜາມບິນ ຈຸດຍຸດທະສາດ ຍົນຍຸດທະສາດ ມີລຳດຽວກໍໄໝ້ຖິ້ມຊ້ຳ ຍົນໃຫຍ່ໆທີ່ໃຊ້ເລເຊີຊິໄປຈູດດາວທຽມຫັ້ນນະ ລຳດຽວເທົ່ານັ້ນ ຢູເຄຣນຍັງໄປທຳລາຍໄດ້. ດັ່ງນັ້ນຂ້າພະເຈົ້າຈຶ່ງວ່າ ກົກມັນຕາຍ ຮາກມັນຕາຍ ໃບຍອດມັນຍຸບ ໃກ້ຈະມາເຖິງແລ້ວເດີ. ນີ້ແຫຼະພີ່ນ້ອງ ມັນໃກ້ຈະມາເຖິງແລ້ວ. ດັ່ງນັ້ນ ຄັນກົກມັນຕາຍ ຮາກມັນຕາຍ ຣັດເຊຍຕາຍ ບັກປູຕິນຕາຍ ຣັດເຊຍແຕກສະຫຼາຍ ຜິດກັນ. ໃນຕອນນີ້ຍຸຕິສົງຄາມປຶບນີ້ ຜິດກັນໂລດພວກນີ້ນະ ໂທດກັນໂລດ. ປະຊາຊົນກໍຊິໂທດປູຕິນ ພະນັກງານທະຫານພວກທີ່ເສຍ ດຽວນີ້ພວກຄອມມິວນິດ ນັກຂ່າວຂອງທີວີນະ ບັກອີສັງ ສະໂລວິອອບບໍ ບັກນັ້ນນະ ດ່ານັ້ນແນວນີ້. ດຽວນີ້ຜິດກັນແລ້ວ ນັກຂ່າວກໍໄດ້ ໂຕ້ກັນ ຜິດກັນ ຫາເລື່ອງໃສ່ກັນແລ້ວ. ແປວ່າໂຍນຄວາມຜິດໃຫ້ກັນແລ້ວດຽວນີ້ນະ ຜູ້ນັກທີ່ວ່າສະໜັບສະໜູນສົງຄາມໃນນີ້ນະ. ດັ່ງນັ້ນ ຣັດເຊຍໃນຕອນນີ້ຢູ່ໃນຂັ້ນວິກິດແລ້ວ ປະຊາຊົນເລີ່ມມີພຶດຕິກຳຢາກໂຄ່ນລົ້ມແລ້ວ ປະຊາຊົນເລີ່ມບໍ່ພໍໃຈແລ້ວ ບໍ່ໄດ້ຫຼັບບໍ່ໄດ້ນອນ ສຽງໄຊເຣນ ຈະຫຼວດ ລູກລະເບີດຟລາມິງໂກຕົກຕູມ ລະເບີດອັນນັ້ນເປັນຕັນ ຕັນໜຶ່ງ ແຕ່ລະລູກຕັນກວ່ານັ້ນນະ ໂຕນກວ່າ ໂຕນ 300 ກິໂລນັ້ນນະ ຕົກໃສ່ບ່ອນໃດ ລູກດຽວຕົກໃສ່ບ່ອນໃດກໍຕາມ ທຸກສິ່ງທຸກຢ່າງໄໝ້ ເຜົາຜານວອດວາຍໄປໝົດ. ຕົກໃສ່ສະໜາມບິນ ຄັງອາວຸດ ສາງອາວຸດ ເຮືອບິນ ໝຸ່ນທະລາຍໝົດ. ດັ່ງນັ້ນ ມື້ໜຶ່ງເປັນຫຼາຍລູກ ບໍ່ແມ່ນລູກດຽວໃດ. ຢູເຄຣນຍິງໄປສອງລອບ ສາມລອບ ຕົກໄປໃສ່ 20 30 ລູກ 40 ລູກ ແຕ່ລະມື້ ບໍ່ມີວັນຢຸດ ບໍ່ມີນາທີຈະໄດ້ຫາຍໃຈ ບໍ່ມີຈະໄດ້ນອນຫຼັບ. ນີ້ ມັນເປັນແບບນີ້. ດັ່ງນັ້ນ ຈີນຈຶ່ງໄດ້ສວຍໂອກາດ ດິນແດນຂອງຣັດເຊຍ ຈີນເອົາແລ້ວ ດຽວນີ້ນະ ຈີນເອົາໄປເບິດແລ້ວ ເອົາຄົນຕົວເອງໄປຢູ່ແລ້ວ. ຣັດເຊຍຊິມາຕີຈີນນີ້ກໍບໍ່ໄດ້ບາດນີ້ ຈີນສວຍໂອກາດ ແຖວມົງໂກເລຍ ແຖວປີສັງ ເມືອງທີ່ຈີນເຄີຍເສຍໃຫ້ຣັດເຊຍນັ້ນ ດຽວນີ້ຈີນເຂົ້າໄປແບບລັບໆ ແບບງຽບໆ ເອົາຄົນເຂົ້າໄປ ເອົາຊ່າງເຂົ້າໄປ ສ້າງເຂົ້າໄປ. ຈີນກໍທະເຍີທະຍານແບບນັ້ນ. ນີ້ ເຂົາຮ້ອງວ່າມັນເປັນດ້ວງເຈາະແລ້ວ ມັນເປັນມອດຂວັດ ມັນເປັນດ້ວງເຈາະຮາກແລ້ວ ກິນຮາກແລ້ວ. ຣັດເຊຍລໍຈໍລົ້ມສະຫຼາຍ. ຖ້າແພ້ສົງຄາມແບບນີ້ ຂ້າພະເຈົ້າວ່າແພ້ແລ້ວນີ້ ບໍ່ເຊັນກໍບໍ່ໄດ້ແລ້ວຄັ້ງນີ້ນະ. ຄັນບໍ່ເຊັນ ເລຂາທິການດ້ານຄວາມໝັ້ນຄົງດ້ານການທະຫານກໍສົ່ງອາວຸດໃຫ້ຢູເຄຣນ, ເຢຍລະມັນກໍໜູນຢູເຄຣນ, ອັງກິດກໍໜູນຢູເຄຣນ, ຝຣັ່ງເສດກໍໜູນຢູເຄຣນ, ໂປແລນກໍໜູນຢູເຄຣນ, ທຸກປະເທດໜູນຢູເຄຣນ ຍິ່ງໜັກແໜ້ນເຂົ້າໄປເລື້ອຍໆ. ແລ້ວລູກລາວຫຼານລາວໃນປະເທດ, ພວກເຈົ້າວ່າຖ້າຣັດເຊຍຕາຍລົງໄປ ພວກເຈົ້າຊິໄປເພິ່ງໃຜ? ພວກເຈົ້າຍັງຊິຍົກຍໍປໍປັ້ນຣັດເຊຍຢູ່ບໍ່? ຖາມວ່າຍັງຊິຍົກຍໍປໍປັ້ນຣັດເຊຍຢູ່ບໍ່ບາດນີ້ນະ? ຖາມອັງເຕີນເດີ, ບັກອັງເຕີນ, ການທີ່ໄປຮຽນຣັດເຊຍມານັ້ນນະ, ນຳຫຍັງແດ່ມາໃຫ້ປະເທດລາວຈະເລີນ? พึ่งจีนต่อสิครับ จีนก็พึ่งไม่ได้ จีนเข้าประเทศใด ส่ำห่าก้อมเข้าประเทศ ถ้าไม่เชื่อก็เอาจีนเข้าประเทศไทยสิ จะได้รู้สึก เข้าประเทศไหน เหมือนห่าก้อมเข้าประเทศ ຮະ? ຮູ້ແລ້ວບໍ່ບາດນີ້? ຈີນເຂົ້າປະເທດໃດ ສ່ຳຫ່າກ້ອມເຂົ້າປະເທດ. ລາວກໍຖືກໄປແລ້ວ, ຂະເໝນກໍຖືກໄປແລ້ວ, ຍັງເຫຼືອແຕ່ປະເທດໄທ ຖືກຢູ່ເຕັ້ນ ຖືກປາຍມັນ. ຖ້າຄວາມສຳເລັດພວກທີ່ນິຍົມຈີນໃນໄທນະ ເອົາຈີນເຂົ້າມາຄອບຄອງໄດ້ນະ ປະເທດໄທເຈັ້ງຄັກໆ ພີ່ນ້ອງ. ເຈັ້ງເດ້. ເພາະຈີນມານີ້ ເຂົາບໍ່ໄດ້ໃຫ້ເຈົ້າເດ້, ເຂົາເອົາໝົດເດ້, ເຂົາກືນໝົດເດ້, ເຂົາບໍ່ໄດ້ເຫັນໃຈເຈົ້າເດ້. ເຂົ້າພໍແຮງ ແຕ່ຍັງບໍ່ທັນເຂົ້າເບິດໂຕ, ຫາກະຄາບຂາເຄິ່ງໜຶ່ງຊື່ໆ. ຖ້າເຂົ້າໝົດໂຕນະ ໝົດເລີຍແຫຼະ. ດຽວນີ້ຍັງບໍ່ໄດ້, ຍັງເຂົ້າບໍ່ໄດ້, ໄດ້ແຕ່ສ່ວນໜຶ່ງ. ໄດ້ແຕ່ວ່າໄປຄ້າຂາຍໃຫ້ຊື່ໆ, ເອົາເຂົ້າໄປຂາຍ ອັນນັ້ນໄປຂາຍ ໂອເຄໄດ້. ແຕ່ຖ້າມັນເຂົ້າມາໝົດໂຕມັນນະ ແບບເຂົ້າ ຄືເຂົ້າລາວນີ້ນະ ເສັດ. ໃຈແທ້ມັນຢາກເປັນແບບນັ້ນແຫຼະ, ມັນຢາກເຮັດແບບນັ້ນແຫຼະ. ມັນພະຍາຍາມໃຫ້ເຈົ້າແຍກອອກຈາກອາເມລິກາ. ເລື່ອງວ່າຖ້າມາລາວແດງມາອາເມລິກາ ມັນຈະໄດ້ມອບອຳນາດຄືນໃຫ້ປະຊາຊົນນັ້ນ ບໍ່ຕ້ອງຫ່ວງ, ບໍ່ຕ້ອງຫ່ວງ, ໄດ້ມອບແນ່ນອນ. ຖ້າບໍ່ມອບ ຄໍຂາດ. ເຈົ້າຍິງໄອໂກະກໍຊ່ອຍບໍ່ໄດ້ເດີ. ເຈົ້າຍິງໄອໂກະກໍຊ່ອຍບໍ່ໄດ້, ຊິຈ່ອງຕີນ ຈ່ອງສິ້ນ ຈ່ອງສະລິບ ເຈົ້າຍິງໄອໂກະກໍຈ່ອງບໍ່ໄດ້ເດີ. ໃຫ້ບັກທອງລຸນມຶງໄປຈ່ອງສະລິບເຈົ້າຍິງໄອໂກະຫັ້ນນະ. ໃຫ້ອີປານີເລຍຕີນເຈົ້າຍິງໄອໂກະກໍຊ່ອຍຫຍັງບໍ່ໄດ້. ຈີນມັນເຂົ້າມາໄທ ເຂົ້າມາເຖິງການຄ້າ ເຂົ້າມາຫຍັງມັນເຂົ້າໄດ້, ແຕ່ມັນບໍ່ທັນເຂົ້າການເມືອງ. ດຽວນີ້ມັນເລີ່ມຂະຫຍັບການເມືອງແລ້ວ, ແລ້ວຈະໄດ້ຮູ້ ຈະມີຄວາມຮູ້ສຶກ ພີ່ນ້ອງ, ຈະໄດ້ຮູ້ສຶກ. ອັນນັ້ນແມ່ນຈີນພົ້ນທະເລໃດ໋. ຈີນເຂົ້າມາໄທເມື່ອກ່ອນ ຍັງໄມ່ໄດ້ຄອນເວີດເປັນຈີນຜະເດັດການນະ. ຈີນເມື່ອກ່ອນນັ້ນ ຈີນໜີຈາກໄພຄອມມິວນິດ. ດັ່ງນັ້ນເຂົາຈຶ່ງເຂົ້າມາສຸໂຂໄທ ເຂົ້າມາອະໄລ ເປັນຈີນເສລີ. ແຕ່ທຸກວັນນີ້ ຈີນເສລີເຫຼົ່ານັ້ນຜັນໂຕໄປເປັນຈີນຄອມມິວນິດ ສີຈິ້ນຜິງ. ປະຕິຮູບກາຍເປັນຈີນຄອມມິວນິດ ໂປຣຈີນຄອມມິວນິດ ມັນແຕກຕ່າງກັນໄໝ? ຕົວດຽວກັນ, ແຕ່ຄວາມຄິດບໍ່ໄດ້ຜັນປ່ຽນ. ຈີນລຸ້ນພໍ່ເປັນຈີນທີ່ໜີຄອມມິວນິດ. ຖ້າໄມ່ເຊື່ອກໍຖາມດູຊິ. ຈີນລຸ້ນພໍ່ນັ້ນເປັນຈີນຈຽງໄຄເຊັກ, ເປັນຈີນທີ່ເຈັບປວດໃຫ້ຄອມມິວນິດ, ໜີຈາກເມົາເຈີຕຸງ, ຈີນລຸ້ນພໍ່. ແຕ່ຈີນລຸ້ນລູກນີ້ ຫັນກັບໄປສະໜັບສະໜູນສີຈິ້ນຜິງ ທີ່ຈີນເປີດຕະຫຼາດເສລີ. ນີ້ແຫຼະ ຈຶ່ງກັບກາຍໄປວ່າເອົາປະເທດໄທໄປສ່ຽງ. ຖ້າໄປມອບອຳນາດໃຫ້ຈີນພວກນີ້ ແລ້ວຈີນພວກນີ້ກາຍມາເປັນນັກການເມືອງ. ເມື່ອກ່ອນໄມ່ມີ, ຈີນເປັນພໍ່ຄ້າຢູ່ໃນເຍົາວະລາດ, ໄມ່ໄດ້ເປັນນັກການເມືອງ. ຈີນເຫຼົ່ານັ້ນເປັນຈີນມາເພິ່ງພາອາໄສປະເທດໄທ, ແຕ່ທຸກວັນນີ້ຈີນມາກຳອຳນາດ. ເພາະມີເງິນ ຢູ່ໃກ້ອຳນາດ. ເຫັນໄໝ? ມັນແຕກຕ່າງກັນ ໄມ່ໄດ້ເໝືອນ ຈີນໄມ່ໄດ້ເປັນຈີນເໝືອນເດີມນະ. ເປັນຈີນທີ່ຂຶ້ນມາສ້າງຄ່ານິຍົມ ເປັນນັກການເມືອງ ເປັນຂ້າລາຊະການທີ່ສ້າງຄ່ານິຍົມໄປນິຍົມຈີນແຜ່ນດິນໃຫຍ່ໃນຕອນນີ້. ນະ ມັນແຕກຕ່າງກັນບໍ່? ເມື່ອກ່ອນນັ້ນຈີນ ເມື່ອກ່ອນນັ້ນບອກວ່າໜີຈາກຈີນຄອມມິວນິດ ໄມ່ເອົາຄອມມິວນິດ. ນີ້ ຈະຢາກໃຫ້ຮູ້ ຈີນຕົວເກົ່າຫັ້ນແຫຼະ. ຈີນຕົວເກົ່າ ແຕ່ມັນຜັນແປໄປ. ແລະລາວຄືກັນ ລາວສະໄໝກ່ອນນັ້ນກໍໄມ່ເອົາຄອມມິວນິດ ໄມ່ເອົາຈີນ ແຕ່ລາວທຸກວັນນີ້ກໍເລຍກົ້ນຈີນ ເລຍກົ້ນຄອມມິວນິດ ເລຍກົ້ນແກວ ເລຍກົ້ນຣັດເຊຍ ນັ້ນ ກໍພວກເກົ່ານັ້ນແຫຼະ ແຕ່ມັນຫັນເຫໄປ ມັນໄປຕາມກະແສໂຄສະນາຊວນເຊື່ອຂອງລັດທິຄອມມິວນິດ. ດຽວນີ້ເຂົາບອກວ່າໄມ່ມີຄອມມິວນິດແລ້ວ ໃນປະເທດໄທກໍບອກວ່າໄມ່ມີຄອມມິວນິດແລ້ວ. ລາວແດງຄອມມິວນິດເປັນເພື່ອນ ແກວຄອມມິວນິດເປັນເພື່ອນ ຈີນແດງຄອມມິວນິດກໍເປັນເພື່ອນ. ດຽວນີ້ເຂົາຜັນແປໄປແບບນັ້ນ ນັກການເມືອງກໍພູດກັນແບບນັ້ນ ເຫັນບໍ່ລະ? ລຸງໃຈ້ໃຫ້ເຫັນທຸກຄົດທຸກຕອນ ອິລິຍາບົດຂອງພວກມັນ ໃຫ້ລູກຫຼານໄປພິຈາລະນາເອງວ່າລຸງເວົ້າຖືກຫຼືບໍ່. ເມື່ອກ່ອນມັນບໍ່ມັກພວກແກວ ມັນບອກວ່າຢວນ ອ້າຍຢວນ ແຕ່ດຽວນີ້ມັນໄມ່ໄດ້ພູດແລ້ວນະ ມັນບອກວ່າເພື່ອນຂອງມັນແລ້ວນະ ມັນຮ່ວມມືແລ້ວນະ. ເຫັນບໍ່? ດຽວນີ້ເຂົາເອົາຢວນເປັນເພື່ອນແລ້ວ ໄມ່ມີແລ້ວຄຳວ່າກຽດຢວນນະນະ. ເຂົາບອກວ່າຢວນນີ້ເປັນຍາດເຂົາແລ້ວຕອນນີ້ນະ ຢວນເປັນຍາດເຂົາແລ້ວ ຈີນກໍເປັນຍາດເຂົາໝົດແລ້ວຕອນນີ້ນະ ເປັນພັນທະມິດເຂົາໝົດແລ້ວ. ເຂົາປ່ຽນໄປ ກໍອີໜູປ່ຽນໄປນະຄັບ. ອີໜູເຫັນປະໂຫຍດ ອີໜູກໍໜີໄປ ເປັນແບບນີ້. ຄຳວ່າໄມ່ມີຈຸດຢືນກໍຢູ່ຕົງນີ້ແຫຼະ. ນັກການເມືອງໄມ່ມີຈຸດຢືນ ເຫັນແກ່ຜົນປະໂຫຍດ ໄມ່ເຫັນແກ່ຄວາມໝັ້ນຄົງ ໄມ່ເຫັນກວ່າຄວາມໝັ້ນຄົງຢູ່ຕົງໄຫນລະ? ແກວທີ່ ຫຼື ຢວນທີ່ອົບພະຍົບເຂົ້າມາໄທ ມັນເປັນແກວຫວຽດນາມໃຕ້ ຫຼື ຫວຽດນາມເໜືອ ຫວຽດນາມເໜືອຄັບ. ແກວຫວຽດນາມໃຕ້ໄມ່ໄດ້ຢູ່ນະ ແກວຫວຽດນາມໃຕ້ນີ້ເຂົ້າມາໄທແລ້ວກໍໄປເລີຍ ໄປອາເມລິກາເລີຍ. ເຂົາໄມ່ໃຫ້ຢູ່ ເຂົາໄມ່ໃຫ້ຫວຽດນາມໃຕ້ຢູ່. ແຕ່ແກວຫວຽດນາມເໜືອທີ່ມາຢູ່ໃນລາວນັ້ນ ມາສະໄໝໂຮຈິມິນ. ເມື່ອກ່ອນຄົນໄທແຖວນະຄອນພະນົມ ແຖວມຸກດາຫານ ແຖວໜອງຄາຍ ທຸກປີຕ້ອງມີວັນຕີແກວ ວັນຕີຢວນ ໄລ່ຢວນ ເຕະຢວນ ກິນກຸດ ກິນເຈັກ ກິນຈີນນີ້ໄລ່ຈັບ ບອກວ່າແກວພວກນີ້ບູຊາໂຮຈິມິນ ໝາຍຄວາມວ່າຄົນໄທໄມ່ຍອມ. ນານໄປ ນານໄປ ດຽວນີ້ເຂົາບູຊາໂຮຈິມິນໄດ້ໃນນະຄອນພະນົມ ເຂົາບູຊາໂຮຈິມິນໄດ້ທົ່ວປະເທດ. ເຂົາເອົາຮູບໂຮຈິມິນມາບູຊາຮ້ານພະໄດ້ ເອົາຫົວໝູໄປເຄນໄດ້ ໄປໃຫ້ກິນໄດ້ ໃນຕອນນີ້ໃນປະເທດໄທ ເຂົາທຳເປີດເຜີຍໄດ້ແລ້ວ. ເມື່ອກ່ອນທຳໄມ່ໄດ້ ເມື່ອກ່ອນທຳນີ້ເຂົາໄປໄລ່ຈັບນະ ແຕ່ຕອນນີ້ໄມ່ໄດ້ເປັນອັນຕະລາຍຕໍ່ປະເທດໄທແລ້ວ ເຂົາບອກເປັນເພື່ອນກັນແລ້ວ. ການເມືອງປ່ຽນໄປແລ້ວນະ. ໄມ່ມີໃຄອອກມາໂຄສະນາຂຸດຄົ້ນເລື່ອງຢວນໃນປະເທດໄທ ໄມ່ມີແລ້ວຕອນນີ້. ເຂົ້າມາໄດ້ສະບາຍ ຈະມາຄ້າຂາຍ ຈະມາອະໄລກໍມາໄດ້ ເປັນເພື່ອນກັນແລ້ວ. ນາຈູຣິລາຊາຊົງໃຫ້ເປັນໄທໝົດແລ້ວ ໃຫ້ບັດໝົດແລ້ວ. ເຖິງຈະເອົາໂຮຈິມິນມາບູຊາຢູ່ກໍຕາມ ເຂົາບອກເປັນເພື່ອນແລ້ວ. ຜູກສຳພັນທະໄມຕີກັນໝົດແລ້ວ ການຄ້າຂາຍໄປໝົດແລ້ວ. ລົງທຶນກໍໄປລົງຢູ່ຫວຽດນາມໄດ້ແລ້ວ. ເຂົາກໍບອກເປັນເພື່ອນ ເຂົາໄດ້ປະໂຫຍດແລ້ວ. ແຕ່ການເມືອງມັນຈະເໝືອນເດີມໄໝ?